སྡེ་ཚན་16པ། འཁོར་བའི་སྡུག་བསྔལ་ལས་ཟུར་ཙམ་ཞིག་གྲངས་བདུན་ནི་ཚུལ་ལ་གསུང་ང་མཛད་དེ། ཤོ་ལོ་ཀ་65པའི་ཀ་ནེ་ཤོ་ལོ་ཀ་102ཚུགས་པ་འཁོར་བའི་སྡུག་བསྔལ་ཀུན་ནི་སྐོར། ཤོ་ལོ་ཀ་65པ། དེས་པ་འདོད་པས་ཕོངས་དང་འཆི་བ་དང་། ནད་དང་རྒ་སོགས་སྡུག་བསྔལ་དུ་མ་ཡི། འབྱུང་གནས་འཁོར་བ་ལ་ནི་སྐྱོ་མཛད་ཅིང་། འདི་ཡི་ཉེས་པའི་ཤས་ཀྱང་གསན་པར་མཛོད། སེམས་དུལ་པོ་དང་མི་གཤིས་ཀ་འཇམ་པོ། སུ་དང་མཛའ་བོ་ཅོ་ནའང་མཛའ་བོ་གྱུར་ཆོག་ཆོག་ཡོད་ཁན་ནི་རིགས་ལ་དེས་པ་ཟེར་ཏེ་ཡིན་པ་སང་རྒྱལ་པོའི་མིང་ང་མགོན་པོ་ཀླུ་སྒྲུབ་བི་དེས་པ་མོལ་ཏེ་འབོད་ད་མཛད་དེ། རང་ང་བཟའ་བཏུང་གོས་ལག་རྒྱུ་ནོར་ལོངས་སྤྱོད་ཀུན་དགོས་ཡིན་བསམ་ཁན་པོ་མི་རྙེད་པའི་སྡུག་བསྔལ། ཤི་བའི་སྡུག་བསྔལ། ཟུར་མོ་ཡོང་ཅེས་སི་སྡུག་བསྔལ། རྒས་པའི་སྡུག་བསྔལ། སེམས་ཚེར་དང་ཁོང་ཁྲོའི་སྡུག་བསྔལ་ཙོགས་སི་སྡུག་བསྔལ་མང་པོ་ཞིག་འབྱུང་སའི་རྩ་བ་ཁོ་རང་པོ་འཁོར་བ་ཡིན་ནོག། ཏེ་འཁོར་བ་བོ་སེམས་པོ་གཞན་པ་ཞིག་མ་ལོག་ན་ཆོས་ཅོས་ཏེ་སངས་རྒྱས་དགོས་ཡིན་བསམ་ཁན་ནི་སེམས་པོ་ཁོ་རང་སྐྱེ་ཐབས་མེད་དེ་ནོག། ཏེ་ཕིའ་གོ་མ་འཁོར་བའི་སྐྱོན་དང་སྡུག་བསྔལ་ཀུན་ནི་ཟུར་ཙམ་ཞིག་རྒྱལ་པོ་ཉེ་རང་ངིས་གསན་ན་མཛད། ཅིའ་ཟེར་ན་འཁོར་བའི་སྡུག་བསྔལ་གང་མ་བཤད་དེ་ཚར་ཅེས་མེད་དེ་ནོག། འོ་ན་འཁོར་བའི་སྐྱོན་བདུན་པོ་ཅི་ཅི་ཡིན་ནོག་ཞུ་ན། དང་པོ། དགྲ་དང་གཉེན་ཚང་མ་ཙོགས་ལ་དུས་རྒྱུན་ལ་གཅིག་གཅིག་ག་མ་ལུས་ས། སྐབས་རེ་དགྲ་བོ་གཉེན་དང་སྐབས་རེ་གཉེན་པོ་དགྲ་བོ་གྱུར་རིན་འདུག་པ་སང་ན། དགྲ་གཉེན་ནི་ཚིར་པོ་བརྟན་པོ་མེད་ཁན་ནི་སྐྱོན་དང་སྡུག་བསྔལ། གཉིས་པ། འཁོར་བའི་ནང་ང་ཚེ་རབས་ནང་ཚེ་རབས་སྐྱེ་བ་ནང་སྐྱེ་བ། ཨ་མའི་འོ་མ་ཙམ་ཞིག་འཐུངས་ཏེ་ཡོད་ནའང་ད་རུང་ངང་ངོམས་མི་ཤེས་པའི་སྐྱོན་དང་སྡུག་བསྔལ། གསུམ་པ། འཁོར་བའི་ནང་ང་ལན་གྲངས་མེད་མང་པོ་ཤིན་འདུག་པ་སང་གཟུགས་པོ་ཡང་བསྐྱར་དང་ཡང་བསྐྱར་ཤིན་འདུག་དགོས་པའི་སྐྱོན་དང་སྡུག་བསྔལ། བཞི་པ། འཁོར་བའི་ནང་ང་ལན་གྲངས་མེད་མང་པོ་སྐྱེན་འདུག་པ་སང་ཨ་མའི་གྲངས་ཀ་བོའང་རྩིས་ཏེ་མི་ཚར་ཅེས་སི་སྐྱོན་དང་སྡུག་བསྔལ། ལྔ་པ། འཁོར་བའི་ནང་ང་སྐབས་རེ་དཔོན་པོ་གྱུར་ན་སྐབས་རེ་གཡོག་པོ་དང་སྐབས་རེ་ལྷའི་ནང་ང་སྐྱེ་ན་སྐབས་རེ་དམྱལ་བའི་ནང་ང་སྐྱེ་ཅེས་སོགས་ཚིར་ཀ་མེད་ཁན་རྨ་ཐོན་ཅན་ཡོད་པ་སང་ཚིར་ཀ་གཅིག་གི་ཀ་མི་ལུས་པའི་སྐྱོན་དང་སྡུག་བསྔལ། དྲུག་པ། ཚེ་འདི་ཀ་དགེ་བ་ཞིག་བསགས་ཏེ་མེད་ན་ཤི་ཚར་ཏེ་སྟིང་ནེ་ངན་སོང་གསུམ་མི་ནང་ང་སུས་སང་རོགས་ཅོ་ཁན་མེད་པ་སང་རོགས་མེད་པའི་སྐྱོན་དང་སྡུག་བསྔལ། བདུན་པ། འགྲོ་བ་ལྔའི་ནང་ང་སྡུག་བསྔལ་མྱོང་དགོས་པའི་སྐྱོན་དང་སྡུག་བསྔལ་ཀུན་ཡིན་ནོག། ཤོ་ལོ་ཀ་66པ། ད་ལྟའི་འཁོར་བའི་སྡུག་བསྔལ་བདུན་ནི་ནང་ནེ་དང་པོ་དགྲ་དང་གཉེན་ཚང་མ་ཙོགས་ལ་དུས་རྒྱུན་ལ་གཅིག་གཅིག་ག་མ་ལུས་ས་སྐབས་རེ་དགྲ་བོ་གཉེན་དང་སྐབས་རེ་གཉེན་པོ་དགྲ་བོ་གྱུར་རིན་འདུག་པ་སང་ན་དགྲ་གཉེན་ནི་ཚིར་པོ་བརྟན་པོ་མེད་ཁན་ནི་སྐྱོན་དང་སྡུག་བསྔལ། ཕ་ནི་བུ་ཉིད་མ་ནི་ཆུང་མ་ཉིད། སྐྱེ་བོ་དགྲར་གྱུར་པ་དང་བཤེས་ཉིད་དང་། ལྡོག་པ་ཉིད་དུ་འཆི་བ་སྟེ་ལན་དུ། འཁོར་བ་དག་ན་ཉེས་པ་འགའ་མ་མཆིས། འཇིག་རྟེན་འཁོར་བའི་ནང་ང་ཚེ་རབས་དང་ཚེ་རབས་སྐྱེ་བ་ནང་སྐྱེ་བ་ལན་མང་པོ་འཁོར་རིན་འདུག་པ་སང་ན་སྐབས་རེ་ཚེ་སྔོན་མ་རང་ངི་ཨ་བ་གྱུར་ཁན་པོ་ཚེ་སྟིང་མ་རང་ངི་ཕྲུ་གུ་གྱུར་ཅེས་དང་། སྐབས་རེ་ཚེ་སྔོན་མ་རང་ངི་ཨ་མ་ཡིན་ཁན་པོ་ཚེ་སྟིང་མ་རང་ངི་མནའ་མ་གྱུར་ཅེས་དང་། སྐབས་རེ་ཚེ་སྔོན་མ་རང་ངི་དགྲ་བོ་ཡིན་ཁན་པོ་ཚེ་འདི་ཀ་མཛའ་བོ་གྱུར་ཅེས་དང་། ཡང་དེ་ན་ཙོགས་ལ་མགོ་ལོག་ག་ཚེ་སྔོན་ནི་ཕྲུ་གུ་ཚེ་འདིའི་ཨ་བ་དང་། ཚེ་སྔོན་ནི་མནའ་མ་ཚེ་འདིའི་ཨ་མ་དང་། ཚེ་སྔོན་ནི་མཛའ་བོ་ཚེ་འདིའི་དགྲ་བོ་གྱུར་ཅེས་སོགས་འདྲ་མི་འདྲ་མང་པོ་ཞིག་ཡོད་པ་སང་ན་འདི་བོ་ངའི་དགྲ་ཡིན་ཟེར་ཏེ་འཁོན་ལ་ཁུར་ཏེ་སྡང་པོ་ཅོ་ཅེས་དང་། འདི་བོ་ངའི་གཉེན་ཡིན་ཟེར་ཏེ་ཆགས་ཏེ་འདུག་ཅེས་སོགས་སི་ཏེ་ཆགས་སྡང་ཀུན་སྤང་དགོས་ས་ནོག། སྔོན་མ་འཕགས་པ་ཀ་ཏྱ་ཡ་ན་བསོད་སྙོམས་ལ་ཕེབས་ཙ་ན་གྲོང་པའི་ཨ་བ་ཞིག་པང་ངི་ཀ་ཕྲུ་གུ་ཞིག་ཁུར་ཏེ་ཉ་ཤ་ཞིག་ཞིམ་ཞིམ་ཅོ་ཨིན་ཟེན་ཞིག། མདུན་པའི་ཀ་ཁྱི་མོ་ཞིག་ཉའི་རུས་པ་མུར་རིན་ཡོད་ཁན་པོ་རྡོ་བཏང་ཡིན་ཡོད་ཁན་པོ་གཟིགས་ས་ནང་མཉམ་པོ་འཕགས་པས་མངོན་མཁྱེན་ནི་ཀ་གཟིགས་པ་སང་ཏེ་ཉ་བོ་ཁོ་རང་ངི་ཚེ་འདིའི་གྲོངས་ཚར་ཁན་ནི་ཨ་བ་དང་། ཁྱི་མོ་ཁོ་རང་ངི་ཚེ་འདིའི་གྲོངས་ཚར་ཁན་ནི་ཨ་མ་དང་། པང་ངི་ཀ་ཁུར་ཏེ་ཡོད་ཁན་ནི་ཕྲུ་གུ་བོ་ཁོ་རང་ཚེ་སྔོན་མ་སད་ཁན་ནི་དགྲ་བོ་ཕྲུ་གུ་གྱུར་ཏེ་ཡིན་ཁན་པོ་མཁྱེན་ཏེ། འདི་ཟུག་གསུང་ང་མཛད་ཀ། ཕ་ཤ་ཟ་ཞིང་མ་ལ་བརྡེག། གསོད་པའི་དགྲ་བོ་པང་ན་བཟུང་། ཆུང་མས་ཁྱོ་ཡི་རུས་པ་འཆའ། འཁོར་བའི་ཆོས་ལ་གད་མོ་བྲོ། མོལ་ཏེ་དོན་དག་པོ། ཨ་བའི་ཤ་ཟེན་ཅིག་ཨ་མ་རྡུང་ངིན་ཅིག་ཚེ་སྔོན་མ་ཁོ་རང་སད་ཁན་ནི་དགྲ་བོ་པང་ངི་ཀ་ཁུར་ཏེ། ཉའི་རུས་པ་ཁྱིས་མུར་ཁན་པོ་མནའ་མས་མག་པའི་རུས་པ་མུར་ཏེ་ཡིན་ཁན་པོ་གཟིགས་ཏེ། ད་འཁོར་བ་ཟེར་ཁན་པོ་དགོད་ཅེས་འདུག་མོལ་ཏེ་འདི་ཚིགས་བཅད་པོ་གསུང་ང་མཛད་ཀ། ཤོ་ལོ་ཀ་67པ། འཁོར་བའི་སྡུག་བསྔལ་བདུན་ནི་ནང་ན་གཉིས་པ། འཁོར་བའི་ནང་ང་ཚེ་རབས་དང་ཚེ་རབས་སྐྱེ་བ་དང་སྐྱེ་བ་ཨ་མའི་འོ་མ་ཙམ་ཞིག་འཐུངས་ཏེ་ཡོད་ནའང་ད་རུང་ངང་ངོམས་མི་ཤེས་པའི་སྐྱོན་དང་སྡུག་བསྔལ། རེ་རེ་རྒྱ་མཚོ་བཞི་བས་ལྷག་པ་ཡི། འོ་མ་འཐུངས་ཏེ་ད་དུང་སོ་སོ་ཡི། སྐྱེ་བའི་རྗེས་སུ་འབྲང་བའི་འཁོར་བ་པས། དེ་བས་ཆེས་མང་ཉིད་ཅིག་བཏུང་འཚལ་ལོ། སེམས་ཅན་ཀུན་འཇིག་རྟེན་འཁོར་བའི་ནང་ང་སྐྱེ་བ་ཙམ་ཞིག་ལེན་མཁན་ནི་གྲངས་ནི། སེམས་ཅན་རེ་རེ་སང་རིའི་རྒྱལ་པོ་རི་རབ་བི་ཕྱོགས་བཞིའི་རྒྱ་མཚོ་ཆེན་མོའི་བཞི་བའི་སང་མང་ང་ཨ་མའི་འོ་མ་འཐུངས་ཏེ་ད་རུང་ངང་འཇིག་རྟེན་འཁོར་བའི་ནང་ང་འཁོར་རིན་ཡོད་ནའང་ད་རུང་ངང་དེ་སེམས་ཅན་ཀུན་ཆོས་མ་ཅོ་འ་འཇིག་རྟེན་པ་སོ་སོ་སྐྱེ་བོའི་མཇུག་ན་འབྲངས་སེ་འདུག་མཁན་ནི་འཁོར་བ་པ་ཀུན་ནིས་སྔོན་ནི་འོ་མ་འཐུངས་ཚར་མཁན་པའི་སང་ད་རུང་མང་ང་འཐུང་ངིན་འདུག་ཅེས་ཨིན་ནོག། ཤོ་ལོ་ཀ་68པ། འཁོར་བའི་སྡུག་བསྔལ་བདུན་ནི་ནང་ན་གསུམ་པ་དང་བཞི་པ་འཁོར་བའི་ནང་ང་ལན་གྲངས་མེད་མང་པོ་ཤི་འདུག་ཅེས་དང་སྐྱེན་འདུག་དགོས་པའི་སྐྱོན་དང་སྡུག་བསྔལ། རེ་རེར་བདག་ཉིད་རུས་པའི་ཕུང་པོ་ནི། ལྷུན་པོ་མཉམ་པ་སྙེད་ཅིག་འདས་གྱུར་ཏེ། མ་ཡི་ཐུག་མཐའ་རྒྱ་ཤུག་ཚིག་གུ་ཙམ། རིལ་བུར་བགྲངས་ཀྱང་ས་ཡིས་ལང་མི་འགྱུར། སེམས་ཅན་རེ་རེའང་འཁོར་བའི་ནང་ང་སྐྱེ་བ་ལེན་མཁན་ནི་རུས་པ་ཀུན་གལ་ཏེ་བསགས་བོར་ཏེ་མཐོང་རྒྱུ་ཞིག་ཡོད་པིན་ན། རིའི་རྒྱལ་པོ་རི་རབ་དང་འདྲ་འདྲའི་རུས་པ་གྱུར་ཚར་ཏེ་ཡོད་ཀྱག། མ་ཚད་ད་རུང་ངང་འཁོར་བའི་ནང་ན་ཐར་ཅེས་སི་ཐབས་ལ་མ་བརྩོན་ན་དེ་སང་མང་ངེ་རུས་པའི་གྲངས་སི་སྐྱེ་བ་ལེན་དགོས་ཨིན། དེ་ན་ཙོགས་ལ་སེམས་ཅན་རེ་རེ་ཨ་མ་དང་ཨ་མའི་ཨ་མ་དེ་ཨ་མ་ཀུན་རྩིས་ཁྱེར་ན་འདི་འཛམ་བུ་གླིང་གང་མའི་ས་ཀུན་རྒྱ་ཤུག་གི་ཤུག་པའི་ཚི་གུ་ཙམ་རི་ལུ་ཆུང་ངུན་ཆུང་ངུན་བཅོས་ཏེ་རྩིས་ནའང་ས་ཀུན་ཚར་རིན་ཨིན་ནའང་ཨ་མ་དང་ཨ་མའི་ཨ་མ་དང་དེ་ཨ་མའི་གྲངས་པོ་ཐོབ་མི་ཐུབ། དེ་བོ་སངས་རྒྱས་བཀའ་དྲིན་ཅན་ནི་ཞལ་ནས་སང་དེ་ཟུག་གསུངས་ཏེ་ཨིན་ནོག། དགེ་སློང་ཀུན། དཔེར་ན། མི་ཁ་ཅིག་ལོགས་ཏེ་འདི་འཛམ་བུ་གླིང་པོ་གང་མའི་ས་ཀུན་རྒྱ་ཤུག་གི་ཤུག་པའི་ཚི་གུ་ཟོ་རི་ལུ་ཆུང་ངུན་ཆུང་ངུན་བཅོས་ཏེ་འདི་རི་ལུ་བོ་ངའི་ཨ་མ་ཨིན། འདི་རི་ལུ་བོ་ངའི་ཨ་མའི་ཨ་མ་ཨིན། འདི་རི་ལུ་བོ་དེ་ཨ་མ་ཨིན་ཟེར་རྩིས་ཁྱེར་ན་དགེ་སློང་ཀུན། འདི་འཛམ་བུ་གླིང་ངི་ས་ཀུན་ལ་བཅོས་མཁན་ནི་ཀ་ལག་པོ་སྔོན་ལ་ཚར་རིན་ཨིན་ནའང་མི་ཀུན་ནི་ཨ་མ་དང་ཨ་མའི་ཨ་མ་ཀུན་ནི་མགོ་ཟུག་པོ་ད་རུང་མི་ཐོབ་ཟེར་ཏེ་ང་ཟེར་རིན་མོལ་ཏེ་སངས་རྒྱས་སི་ཞལ་ནས་གསུངས་ཏེ་ཡོད་དེ་ནོག།